ເປີດປະຕູຈັກກະວານ ລວງລຶກພະລັງດວງດາວ ເຜີຍຄວາມລັບແຫ່ງໂຊກຊະຕາ ຊາວລັກຄະນາລາສີກຸມ ທີ່ກຳລັງເດີນເຂົ້າສູ່ຫ້ວງເວລາສຳຄັນຂອງຊີວິດ ນະຈຸດຕັດແຫ່ງແສງດາວ ແລະ ແຮງສັ່ນສະເທືອນຂອງພະລັງຈັກກະວານ. ມີພຽງໄມ່ກີ່ຄັ້ງໃນຮອບປີ ທີ່ເສັ້ນທາງຊີວິດຂອງຊາວລັກຄະນາລາສີກຸມ ຈະສະທ້ອນອອກມາຊັດເຈນ ທັງໃນຮູບຂອງໂອກາດອັນໜ້າຕື່ນເຕັ້ນ ແລະ ຄວາມທ້າທາຍທີ່ລໍຄຸນກ້າວຂ້າມດ້ວຍຄວາມກ້າແກ່ງ ແລະ ປັນຍາ. ດວງດາວຂອງຄຸນກຳລັງເຄື່ອນຕົວຢ່າງມີໄນສຳຄັນ, ບອກໃບ້ເຖິງຈັງຫວະໃໝ່ໃນຊີວິດ, ທັງເລື່ອງງານ, ເລື່ອງເງິນ, ເລື່ອງຄວາມລັກ, ສຸຂະພາບ ແລະ ຄວາມສຳພັນຮອບຕົວ ທີ່ບາງເລື່ອງອາດປ່ຽນຄຸນໄປຕະຫຼອດການ. ໄມ່ໃຊ່ເວລາທຳມະດາ, ແຕ່ເປັນສັນຊາດຕະຍານແຫ່ງການປ່ຽນຜ່ານ ທີ່ຊີ້ວ່າຄວາມຝັນບາງຢ່າງຂອງຄຸນເຄີຍຄິດໄກເກີນເອື້ອມ ກຳລັງຈະເລີ່ມກໍ່ຕົວເປັນຈິງທີລະເລັກທີລະນ້ອຍ. ຖ້າຄຸນຄືຊາວລັກຄະນາລາສີກຸມທີ່ລັກອິດສະຫຼະ, ຊອບຄິດຕ່າງ, ມອງໂລກດ້ວຍມຸມທີ່ລຶກຊຶ້ງໄມ່ເໝືອນໃຄ, ຕຽມຕົວໃຫ້ພ້ອມ, ເພາະພະລັງຈັກກະວານກຳລັງຫຍິບຍື່ນຂອງຂວັນບາງຢ່າງໃຫ້ກັບຄຸນ, ຂອງຂວັນທີ່ມີບົດທົດສອບ ແລະ ໂອກາດເລ້ນລັບ ທີ່ຫາກມອງໃຫ້ດີ ຈະພາຄຸນໄປສູ່ຈຸດທີ່ໄມ່ເຄີຍໄປເຖິງມາກ່ອນ. ຟັງໃຫ້ດີ, ຈົດຈຳໃຫ້ແມ່ນ, ທຸກຖ້ອຍຄຳຕໍ່ໄປນີ້ ຄືກະຈົກສະທ້ອນອະນາຄົດຂອງຄຸນຢ່າງແມ່ນຍຳ, ແລ້ວຄຸນຈະເຂົ້າໃຈວ່າໂຊກຊະຕາໄມ່ໄດ້ມາໂດຍບັງເອີນ, ແຕ່ມັນມາເພື່ອປຸກພະລັງໃນຕົວຄຸນໃຫ້ຕື່ນຂຶ້ນອີກຄັ້ງ. ສະຫວັດດີທ່ານຜູ້ຟັງກັນລະຍານະມິດທຸກທ່ານ, ໂດຍສະເພາະທ່ານທີ່ເກີດໃນລັກຄະນາລາສີກຸມ. ທ່ານໃດທີ່ເຂົ້າມາຮັບຟັງຄລິບຄຳທຳນາຍດວງຊະຕາ ແລະ ວາສະນາ, ຝາກທຸກທ່ານຊ່ວຍກົດໄລ, ກົດແຊ ແລະ ກົດຕິດຕາມ ເພື່ອເປັນການເປີດຊັບຮັບໂຊກ, ເປັນການເປີດຮັບເອົາຄວາມມັ່ງຄັ່ງລ່ຳລວຍເຂົ້າມາຫາຊີວິດ ແລະ ເພື່ອທີ່ທ່ານຈະໄດ້ໄມ່ພາດຄລິບຄຳທຳນາຍດວງຊະຕາ ແລະ ວາສະນາໃໝ່ໆ ຈາກຊ່ອງຂອງເຮົາດ້ວຍ. ເດືອນພຶດສະພາຄົມນັບເປັນຊ່ວງເວລາທອງຂອງຊາວລັກຄະນາລາສີກຸມໂດຍແທ້, ໂດຍສະເພາະໃນເລື່ອງຂອງການງານທີ່ໂດດເດັ່ນເປັນພິເສດ. ລາສີຂອງຄຸນໄດ້ຮັບພະລັງງານຈາກດາວພະລືຫັດສະບໍດີ ແລະ ດາວເສົາ, ເຊິ່ງເປັນດາວໃຫຍ່ທີ່ໃຫ້ພະລັງງານດ້ານຄວາມສຳເລັດ, ໝັ້ນຄົງ ແລະ ມີຜູ້ຫຼັກຜູ້ໃຫຍ່ເກື້ອໜູນຢູ່ເບື້ອງຫຼັງ. ໜ້າທີ່ການງານຈະເລີນຮຸ່ງເຮືອງ, ໄດ້ເລື່ອນຂັ້ນເລື່ອນຕຳແໜ່ງ. ສຳລັບຜູ້ທີ່ທຳງານປະຈຳ, ເດືອນນີ້ຈະໄດ້ຮັບຂ່າວດີທີ່ລໍຄອຍມານານ, ໂອກາດໃນການເລື່ອນຂັ້ນເລື່ອນຕຳແໜ່ງ ຫຼື ຂະຫຍັບຂະຫຍາຍບົດບາດໃໝ່ໆ ຢູ່ໄມ່ໄກ. ຜູ້ໃຫຍ່ທີ່ທຳງານຈະມອງເຫັນສັກກະຍະພາບຂອງຄຸນຢ່າງຊັດເຈນ ຈາກຜົນງານທີ່ໂດດເດັ່ນໃນອະດີດທີ່ຜ່ານມາ. ຈະໄດ້ຮັບການຍອມຮັບ, ອາດໄດ້ຮັບມອບໝາຍງານໃຫຍ່ ແລະ ສົ່ງຜົນຕໍ່ຊື່ສຽງ ແລະ ອະນາຄົດໄລຍະຍາວ. ເປັນຊ່ວງເວລາທີ່ຄວນສະແດງຄວາມກ້າຫານໃນການຮັບຜິດຊອບ, ເພາະທຸກຄວາມທຸ່ມເທຈະມີຄົນມອງເຫັນ. ເປັນຈັງຫວະແຫ່ງອຳນາດ ແລະ ການເປັນຜູ້ນຳ. ດາວອັງຄານ ແລະ ດາວພະລືຫັດຢູ່ຮ່ວມກັນ ສົ່ງພະລັງງານສະໜັບສະໜູນໃຫ້ຄຸນມີຄວາມເດັດຂາດ, ກ້າຫານ, ກ້າສະແດງອອກ ແລະ ສາມາດໂນ້ມນ້າວໃຈຜູ້ອື່ນໄດ້ຢ່າງດີຢ້ຽມ. ໃຜທີ່ຢູ່ໃນຕຳແໜ່ງບໍລິຫານ ຫຼື ມີລູກນ້ອງໃຕ້ບັງຄັບບັນຊາ ຈະສາມາດຄວບຄຸມທິດທາງທີມໄດ້ຢ່າງມີປະສິດທິພາບ ຈົນຜູ້ໃຫຍ່ຕ້ອງເອີ່ຍຊົມ. ທັງຍັງເປັນຊ່ວງເວລາທີ່ຄຸນຈະເຂົ້າມາຂໍຄຳປຶກສາ ຫຼື ຍົກໃຫ້ຄຸນເປັນຜູ້ນຳໂດຍໄມ່ຕ້ອງຮ້ອງຂໍ. ຜູ້ໃຫຍ່ສະໜັບສະໜູນຈາກຄົນທີ່ມີອິດທິພົນ. ຊ່ວງນີ້ດາວເສົາໃນເຮືອນການງານກຳລັງໂຄຈອນໃນຕຳແໜ່ງເກື້ອໜູນ, ມີຜູ້ຫຼັກຜູ້ໃຫຍ່ ຫຼື ຄົນທີ່ມີອຳນາດໃນວົງການ ໃຫ້ຄວາມຊ່ວຍເຫຼືອ ທັງໃນເລື່ອງໂອກາດໃໝ່ໆ, ການແນະນຳ ຫຼື ແມ້ແຕ່ການຜັກດັນໃຫ້ຄຸນໄດ້ຮັບໂຄງການໃຫຍ່ໆ. ຫາກຄຸນເຄີຍຮູ້ສຶກວ່າອະດີດທີ່ຜ່ານມາໄມ່ມີໃຜເຫັນຄ່າ, ເດືອນນີ້ເປັນເດືອນທີ່ຊື່ສຽງຂອງຄຸນຖືກກ່າວເຖິງໃນວົງກວ້າງ ແລະ ມີຜູ້ໃຫຍ່ເຂົ້າມາສົ່ງເສີມແບບໄມ່ຄາດຄິດ. ທຸລະກິດສ່ວນຕົວ, ກຳໄລມະຫາສານ, ຂະຫຍາຍກິດຈະການຕໍ່ເນື່ອງ. ສຳລັບຜູ້ທີ່ທຳການສ່ວນຕົວ, ເດືອນນີ້ຄືເວລາຂອງການເກັບກ່ຽວຜົນກຳໄລຢ່າງມະຫາສານ. ການເຈລະຈາເລື່ອງດີລໃໝ່ໆເປັນໄປດ້ວຍຄວາມລາບລື່ນ, ລູກຄ້າເກົ່າກັບມາໃຊ້ບໍລິການຊ້ຳ ແລະ ລູກຄ້າໃໝ່ກໍມາຈາກຄຳແນະນຳປາກຕໍ່ປາກ. ທຸລະກິດທີ່ກ່ຽວກັບການສື່ສານ, ເທັກໂນໂລຢີອອນລາຍ, ການເງິນ, ການລົງທຶນ ຫຼື ສຸຂະພາບ ຈະຍິ່ງໄປດ້ວຍພິເສດ. ຫາກມີແຜນຈະຂະຫຍາຍກິດຈະການ, ເປີດສາຂາໃໝ່ ຫຼື ເພີ່ມລາຍໃນສິນຄ້າ, ເດືອນນີ້ຄືຊ່ວງເວລາທີ່ເໝາະທີ່ສຸດໃນການລົງມື. ໂຊກຈາກການເດີນທາງຕ່າງປະເທດ. ມີເກນໄດ້ຮ່ວມງານກັບຊາວຕ່າງຊາດ ຫຼື ໄດ້ເດີນທາງໄປຮ່ວມປະຊຸມ, ດູງານ ຫຼື ເຈລະຈາທຸລະກິດໃນທີ່ໄກລ. ຫາກຄຸນມີເປົ້າໝາຍລະດັບນານາຊາດ, ເດືອນນີ້ເປັນຊ່ວງທີ່ປະຕູເຫຼົ່ານັ້ນເລີ່ມເປີດອອກ. ບາງຄົນອາດໄດ້ວີຊາ ຫຼື ຄຳຕອບທີ່ລໍນານ. ຫາກຄຸນທຳງານກ່ຽວຂ້ອງກັບຕ່າງປະເທດ, ບອກໄດ້ເລີຍວ່າດາວໃຫ້ໂຊກ. ເດືອນພຶດສະພາ 2568 ນີ້ ເປັນເດືອນທີ່ດວງການງານຂອງຊາວລັກຄະນາລາສີກຸມຮຸ່ງແຮງຢ່າງມາກ, ທັງໃນແງ່ໂອກາດຄວາມສຳເລັດ ແລະ ລາຍໄດ້. ໃຜທີ່ລໍຈັງຫວະໃນການເຕີບໂຕໃນໜ້າທີ່ການງານ ຫຼື ເລີ່ມທຸລະກິດໃໝ່, ຢ່າປ່ອຍໂອກາດນີ້ໃຫ້ຫຼຸດລອຍ, ເພາະຈັກກະວານກຳລັງໜູນຫຼັງຄຸນເຕັມທີ່, ລົງມືເຖີ ຜົນລັບຈະເກີນກວ່າຄາດທີ່ວາດໄວ້ແນ່ນອນ. ດວງຊະຕາການເງິນຂອງຊາວລັກຄະນາລາສີກຸມໃນເດືອນພຶດສະພາຄົມ 2568 ເດືອນແຫ່ງຄວາມມັ່ງຄັ່ງ, ເງິນທອງໄຫຼມາໄມ່ຂາດສາຍ. ຍິນດີຕ້ອນຮັບເຂົ້າສູ່ເດືອນພຶດສະພາອັນປ່ຽມໄປດ້ວຍພະລັງແຫ່ງໂຊກລາບ. ສຳລັບຊາວລັກຄະນາລາສີກຸມ, ດາວການເງິນຂອງຄຸນໃນເດືອນນີ້ເປັ່ງປະກາຍສະຫວ່າງໄສວລາວກັບທ້ອງຟ້າຍາມລຸ່ງອະລຸນ. ດາວພະລືຫັດສະບໍດີ ຊຶ່ງປຽບສະເໝືອນຄູໃຫຍ່ແຫ່ງຈັກກະວານ ກຳລັງສົ່ງພະລັງເສີມໂຊກໃນເລື່ອງການເງິນ, ຮ່ວມກັບດາວສຸກທີ່ໂຄຈອນມາ ທໍ່ແສງແຫ່ງຄວາມຫຼູຫຼາ ແລະ ມັ່ງຄັ່ງໃຫ້ກັບຊີວິດຄຸນ. ເງິນທອງໄຫຼມາເທມາເໝືອນຟ້າຝົນໂປຍລົງສູ່ພື້ນດິນ. ຕັ້ງແຕ່ເດືອນນີ້ເປັນຕົ້ນໄປ, ມີເກນຈະໄດ້ຮັບຂ່າວດີທາງການເງິນຈາກຫຼາຍທາງ, ໄມ່ວ່າຈະເປັນເງິນເດືອນ, ໂບນັດ, ຄ່າຄອມມິດຊັນ ຫຼື ແມ້ແຕ່ລາຍໄດ້ເສີມຈາກງານອະດິເລກທີ່ຄຸນເຄີຍທຳເລ່ນໆ ກັບກາຍເປັນແຫຼ່ງລາຍໄດ້ທີ່ງອກເງຍ ລາວກັບຕົ້ນໃບໄມ້ຜະລິດອອກເງິນບາງກ້ອນມາໄມ່ຄາດຝັນ, ເປັນເງິນຟລຸກ, ເງິນໂຊກ, ເງິນບຸນເກົ່າເກື້ອໜູນ. ບາງຄົນອາດໄດ້ຂອງມີຄ່າ ຫຼື ສິ່ງຂອງທີ່ຕີເປັນມູນຄ່າສູງໄດ້ໂດຍໄມ່ຕັ້ງໃຈ. ລົງທຶນແລ້ວເຫັນຜົນ, ມີລາງສັງຫອນແມ່ນຢຳຊີ້ທາງລວຍແບບໄມ່ຕ້ອງພະຍາຍາມມາກ. ຫາກຄຸນເປັນຄົນທີ່ມີທຸລະກິດສ່ວນຕົວ ຫຼື ລົງທຶນໃນຕະຫຼາດຫຸ້ນ, ອະສັງຫາລິມະຊັບ ຫຼື ແມ້ແຕ່ຊັບສິນທາງຈິດວິທະຍາ ເຊັ່ນ ສິລະປະ, ຂອງສະສົມ, ຄຸນຈະພົບວ່າການຕັດສິນໃຈໃນເດືອນນີ້ສຽບຄົມກວ່າທີ່ເຄີຍ. ມີລາງສັງຫອນທີ່ແມ່ນຢຳລາວກັບໄດ້ຟັງສຽງກະຊິບຈາກຈັກກະວານ. ທຸກການຕັດສິນໃຈເລື່ອງເງິນໃນເດືອນນີ້ປຽບສະເໝືອນມີມືທີ່ມອງໄມ່ເຫັນຄອຍຊີ້ນຳໃຫ້ຄຸນເດີນໄປໃນທິດທາງທີ່ດີທີ່ສຸດ. ຄວາມໝັ້ນຄົງທາງການເງິນເລີ່ມເປັນຮູບປະທຳ. ມີເງິນເກັບ, ມີທຶນສຳລອງ, ມີພາບຝັນທີ່ຊັດເຈນ. ໄມ່ໃຊ່ແຄ່ເລື່ອງຂອງການເງິນເທົ່ານັ້ນ, ແຕ່ດວງດາວກຳລັງເປີດປະຕູໃຫ້ຄຸນເລີ່ມສ້າງຮາກຖານຂອງຄວາມໝັ້ນຄົງຢ່າງຍັ່ງຍືນ. ມີການວາງແຜນທາງການເງິນຢ່າງເປັນລະບົບ ເຊັ່ນ ການຈັດສັນເງິນເກັບ, ການລົງທຶນໄລຍະຍາວ ຫຼື ການຕັ້ງເປົ້າໝາຍຊື້ບ້ານ, ຊື້ລົດ ຫຼື ຂະຫຍາຍກິດຈະການ. ສິ່ງເຫຼົ່ານີ້ກຳລັງຄ່ອຍໆເປັນຮູບເປັນຮ່າງ ແລະ ຄຸນຈະເລີ່ມຮູ້ສຶກໄດ້ເຖິງຄວາມໝັ້ນຄົງທີ່ໄມ່ເຄີຍຮູ້ສຶກມາກ່ອນ. ຜູ້ໃຫຍ່ເກື້ອໜູນ, ເງິນທອງຫຼັ່ງໄຫຼມາຈາກສາຍສຳພັນ ແລະ ຄຳພູດທີ່ມີສະເໜ່. ເດືອນນີ້ຄຳພູດຂອງຄຸນມີມູນຄ່າ, ພູດອະໄລຄົນກໍເຊື່ອ, ມີຄົນອຸດໜູນ, ໂດຍສະເພາະໃນກຸ່ມຜູ້ໃຫຍ່, ລູກຄ້າ ຫຼື ຜູ້ທີ່ມີອຳນາດ. ຊາວລັກຄະນາລາສີກຸມ ທີ່ທຳງານກ່ຽວກັບການເຈລະຈາສື່ສານ, ການຄ້າຂາຍ ຫຼື ການປະຊາສຳພັນ ຈະພົບພຽງແຄ່ເອີ່ຍປາກ ຫຼື ຍິ້ມຢ່າງມີສະເໜ່ ກໍເໝືອນເສກເງິນເຂົ້າມາກະເປົາແບບໄມ່ຕ້ອງເໜື່ອຍແຮງ. ຄວາມລັກ. ປາຍເດືອນພຶດສະພາຄົມນີ້ ຊາວລັກຄະນາລາສີກຸມຈະພົບກັບຊ່ວງເວລາແຫ່ງການປ່ຽນແປງທາງດ້ານຄວາມລັກ ເຕັມໄປດ້ວຍພະລັງບວກ, ຄວາມຮູ້ສຶກທີ່ເຄີຍແຫ້ງແລ້ງ ຫຼື ໂສກເສົ້າ ເລີ່ມກັບມາມີຊີວິດຊີວາອີກຄັ້ງ. ໄມ່ວ່າຈະເປັນຄົນໂສດ ຫຼື ຄົນມີຄູ່ ຕ່າງກໍໄດ້ຮັບອິດທິພົນຈາກດາວສຸກ, ດາວພະລືຫັດທີ່ດີ ສົ່ງພະລັງເສີມດ້ານຄວາມສຳພັນໂດຍຕົງ. ສຳລັບຄົນໂສດ, ລັກແທ້ກຳລັງເດີນທາງມາ ແລະ ອາດມາໃນຮູບແບບທີ່ໄມ່ຄາດຝັນ. ຊາວລາສີກຸມ ຄົນໂສດມານານຈະເລີ່ມຮູ້ສຶກເຖິງແຮງສັ່ນສະເທືອນທາງຫົວໃຈ, ໃຈເຕັ້ນແຮງກັບໃຄບາງຄົນທີ່ເຂົ້າມາແບບໄມ່ທັນຕັ້ງຕົວ. ຄົນທີ່ຄຸນອາດເຄີຍມອງຂ້າມ ຫຼື ເພື່ອນທີ່ຢູ່ໃກ້ຕົວມາກ ອາດກາຍເປັນຄົນທີ່ຈູ່ໆກໍເຜີຍຕົວຕົນທີ່ລຶກຊຶ້ງ ແລະ ທຳໃຫ້ຄຸນຮູ້ສຶກວ່ານີ້ແຫຼະຄືຄົນທີ່ໃຊ່. ມີໂອກາດສູງມາກທີ່ຄຸນຈະເຈີລັກແທ້ຜ່ານກິດຈະກຳທາງສັງຄົມ, ງານກຸ່ມ ຫຼື ແມ້ກະທັ່ງການເດີນທາງໄລຍະສັ້ນ, ເພາະດາວພຸດ ແລະ ດາວອັງຄານກຳລັງເຄື່ອນເຂົ້າມາເປີດໂອກາດໃໝ່ໆ. ພະລັງຂອງຊ່ວງເວລານີ້ຍັງສົ່ງຜົນໃຫ້ຄຸນກ້າເປີດໃຈ, ກ້າສະແດງຄວາມຮູ້ສຶກ ແລະ ມອງເຫັນຄວາມລັກໃນມຸມທີ່ເຕີບໂຕ, ໄມ່ໃຊ່ແຄ່ເພ້ອຝັນ, ແຕ່ມີພື້ນຖານທີ່ໝັ້ນຄົງ. ໃນຫ້ວງເວລາທີ່ດາວເຄາະເຄື່ອນຜ່ານຈຸດສຳຄັນບົນພື້ນຟ້າແຫ່ງໂຊກຊະຕາ, ພະລັງຂອງຈັກກະວານກຳລັງໂອບອຸ້ມຊາວລັກຄະນາລາສີກຸມໄວ້ຢ່າງອ່ອນໂຍນ ແລະ ຊົງພະລັງ. ຂໍໃຫ້ຊ່ວງປາຍເດືອນພຶດສະພາຄົມນີ້ເປັນບົດໃໝ່ທີ່ເຕີມໄປດ້ວຍຄວາມງົດງາມ, ຄວາມໝັ້ນຄົງ ແລະ ແຮງບັນດານໃຈອັນລ້ຳລຶກ. ຂໍໃຫ້ສຸຂະພາບແຂງແຮງທັງກາຍ ແລະ ໃຈ, ໃຫ້ພະລັງຊີວິດພາຍໃນຄຸນເບີກບານສົດໃສ, ປາສະຈາກໂລກໄພ, ຄວາມເຈັບປ່ວຍ. ຫາກມີຄວາມເໜັດເໜື່ອຍຈາກອະດີດທີ່ຜ່ານມາ, ຂໍໃຫ້ຮ່າງກາຍໄດ້ພັກຟື້ນຢ່າງສົມບູນແບບ. ຂໍໃຫ້ຈິດໃຈໄດ້ພົບຄວາມສະຫງົບປອດໂປ່ງ ແລະ ປ່ຽມດ້ວຍຄວາມໝັ້ນໃຈໃນການດູແລຕົນເອງຕໍ່ໄປ. ຂໍໃຫ້ການອອກກຳລັງກາຍ, ການຮັບປະທານອາຫານ, ການພັກຜ່ອນເປັນໄປຢ່າງມີວິໄນ ແລະ ສົມດຸນ, ນຳພາສຸຂະພາບທີ່ດີມາສູ່ທຸກວັນຂອງຊີວິດ. ຂໍໃຫ້ຫົນທາງໃນໜ້າທີ່ການງານຂອງຄຸນເປີດໂລ່ງກວ້າງດັ່ງທ້ອງຟ້າໃນຍາມເຊົ້າ. ຂໍໃຫ້ຄຸນໄດ້ຮັບກັບໂອກາດໃໝ່ໆທີ່ທ້າທາຍ ແຕ່ນຳພາສູ່ຄວາມສຳເລັດ, ໄມ່ວ່າຈະເປັນໂຄງການງານໃໝ່ ຫຼື ແຮງບັນດານໃຈໃນການເລີ່ມຕົ້ນສິ່ງໃໝ່ໆທີ່ຍິ່ງໃຫຍ່. ຂໍໃຫ້ເຈົ້ານາຍ, ເພື່ອນຮ່ວມງານ ແລະ ຜູ້ກ່ຽວຂ້ອງສະໜັບສະໜູນຄຸນດ້ວຍຄວາມເຂົ້າໃຈ ແລະ ສັດທາ. ຂໍໃຫ້ທຸກຄວາມຄິດສ້າງສັນຂອງຄຸນໄດ້ຮັບການຍອມຮັບ ແລະ ປ່ຽນແປງເປັນຜົນທີ່ຈັບຕ້ອງໄດ້. ຂໍໃຫ້ຄຸນມີສະຕິປັນຍາສຽບແຫຼມໃນການຕັດສິນໃຈທຸກເລື່ອງ ແລະ ໄມ່ຫຼົງທາງຈາກເປົ້າໝາຍທີ່ຕັ້ງໄວ້. ຂໍໃຫ້ການເງິນຂອງຄຸນມີຄວາມໝັ້ນຄົງ ແລະ ເຕີບໂຕຢ່າງຕໍ່ເນື່ອງ. ຂໍໃຫ້ລາຍຮັບມາກກວ່າລາຍຈ່າຍສະເໝີ. ຂໍໃຫ້ເງິນທອງໄຫຼມາຢ່າງຕໍ່ເນື່ອງໄມ່ຕິດຂັດ. ຂໍໃຫ້ຄຸນຮູ້ຈັກບໍລິຫານຈັດການຊັບສິນຢ່າງຊານສະຫຼາດ, ມີສະຕິ ແລະ ມີໂຊກລາບເຂົ້າມາເສີມໃນຊ່ວງທີ່ຄຸນຕ້ອງການມາກທີ່ສຸດ. ຂໍໃຫ້ທຸກການລົງທຶນຂອງຄຸນໃຫ້ຜົນຕອບແທນທີ່ເກີນຄາດ ແລະ ການອອມຂອງຄຸນສະສົມເປັນຊັບມັ່ງຄັ່ງໃນໄລຍະຍາວ. ຂໍໃຫ້ຊີວິດຄຸນໃນຊ່ວງປາຍເດືອນພຶດສະພາຄົມນີ້ເປັນຕົ້ນໄປ ເຕັມໄປດ້ວຍຄວາມສຸກເລັກໆທີ່ຕໍ່ເນື່ອງເປັນຄວາມອີ່ມເອມໃຈ ແລະ ຂໍໃຫ້ຄຸນໃຊ້ຊີວິດຢ່າງມີຄວາມໝາຍ, ເປັນຕົວຂອງຕົວເອງຢ່າງແທ້ຈິງ, ໄດ້ຢູ່ໃກ້ກັບຜູ້ຄົນທີ່ເຂົ້າໃຈ ແລະ ມອບພະລັງບວກແກ່ກັນ. ຂໍໃຫ້ຄຸນໄດ້ເດີນທາງໄປໃນສະຖານທີ່ທີ່ເຕີມເຕັມ, ໄດ້ຮຽນຮູ້ສິ່ງໃໝ່ໆທີ່ຫຼໍ່ຫຼອມຈິດວິນຍານ ແລະ ເຕີບໂຕໃນທຸກມິຕິຄວາມເປັນມະນຸດ. ຂໍໃຫ້ຄຸນຮູ້ຄຸນຄ່າຂອງຕົວເອງຢ່າງເລິກເຊິ່ງ ແລະ ຮູ້ວ່າສິ່ງທີ່ຄຸນເປັນນັ້ນພຽງພໍ ແລະ ງົດງາມສະເໝີ. ຂໍໃຫ້ຈັກກະວານມອບຄວາມເມດຕາແກ່ຄຸນສະເໝີ, ໄມ່ວ່າຄຸນຈະຢູ່ທີ່ໃນ, ໄມ່ວ່າເສັ້ນທາງໄກພຽງໃດ, ຂໍໃຫ້ຄຸນໄມ່ຫຼົງລືມວ່າແສງສະຫວ່າງແຫ່ງຄວາມຫວັງ ແລະ ພະລັງຂອງຄວາມຝັນຢູ່ໃນຕົວຄຸນສະເໝີ. ດ້ວຍຄວາມປາດຖະໜາດີຢ່າງເລິກເຊິ່ງຈາກຫົວໃຈໜຶ່ງດວງ, ຂໍອວຍພອນແດ່ເສັ້ນທາງຊີວິດຂອງຄຸນ.